ଜୁହାର, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସକେ ସ୍ୱାଗତ କରୁଛେଁ ମୁଇଁ ସପନା। ସମ୍ବଲପୁରୀ, ଓଡ଼ିଆ ଆରୁ ହିନ୍ଦୀ ଭାଷାରେ ଦେଖୁନ୍ ନିଜର ବରଗଡ଼ର ଖବର। ଗୁଟେ ରାତି ଦୁଇଟା ଘରୁ ଚୁରି। ହଁ ଆଜ୍ଞା, ଆପଣମାନେ ଠିକ୍ ଶୁନିଛନ୍। ଇ ଘଟଣା ଘଟିଛେ ବିଶିପଡ଼ା ଏରିଆରେ। ବରଗଡ଼ ବିଶିପଡ଼ା 7 ନମ୍ବର ୱାର୍ଡର ଉପରପଡ଼ା ଆରୁ ତଲପଡ଼ାନୁ ଗୁଟେ ରାତି ଚୁରି ହୋଇଥିବାର ଘଟଣା ସାମ୍ନାକେ ଆସିଛେ। ଗଲା ଅଧା ରାତି ଉପରପଡ଼ାର ଗନ୍ଧର୍ବ ବେହେରାର ଘରୁ ଚୋରମାନେ 7000 ଟଙ୍କା କେଶ୍ ଆରୁ ତିନଟା ମୋବାଇଲ ଚୁରେଇ ନେଇଛନ୍। ବେଲେ ତାର୍ ସାଙ୍ଗେ 100 ମିଟର ଦୂରେ ଆର୍ ଗୁଟେ ଘରୁ ଘଲେ ଚୋର ଚୁରି କରିଛନ୍ ବୋଲି ଅଭିଯୋଗ ହେଇଛେ। ହେଇ ଏରିଆର ତଲପଡ଼ାର ହେମନ୍ତ ବାଗର ଘରୁ କେଶ୍ 1,30,000 ଟଙ୍କା ଘଲେ ଚୁରି ହେଇଛେ ବୋଲି ଘରର ଲୋକେ ଅଭିଯୋଗ କରିଛନ୍। ଯଉଁ ସୁନମା ଚୁରି ହେଲା ପରେ କାଣା କହୁଛନ୍ ଅଭିଯୋଗକାରୀ। ସଂଯୁକ୍ତା ବାଗ, ବିଶିପଡ଼ା 7 ନମ୍ବର ୱାର୍ଡ। ଘରକେ 3 ବଜେ ଚୋର ଢୁକଲେ। ନଖଣ୍ଡ ଶାଢ଼ୀ ନେଲେ, ମୋବାଇଲ ନେଲେ, ଚାର୍ଜର ନେଲେ, 1,30,000। ଆମେ କଟକ ଯିବାର, ପାରାଲିସିସ୍ ବେମାର ହେଇଛେ ମୋର୍ ସ୍ୱାମୀକେ, ବେଲେ ଆମେ ଡକ୍ଟରୀ ଖର୍ଚ୍ଚା କରବାର ଥିଲା। ହେମନ୍ତ ବାଗ, ବିଶିପଡ଼ା। ଚୁରି ହେଇଯାଏ ଆଜ୍ଞା ଆମ ଘରେ, ଶାଢ଼ୀ ଆଉ ଟଙ୍କା। ପାରାଲିସିସ୍ ମାମୁ ଦେହରେ ଅଛି, ମୁଁ କଟକ ଯିବି ବୋଲି ଟଙ୍କାଟା। ରୁକ୍ମଣୀ ବେହେରା, ବିଶିପଡ଼ା। ଉଠଲି ବେଲେ ସେ ବେଗ୍ ପତର୍ ସବୁ ଛିନ ଛେତ୍ରା ହେଇକରି ଗଜରେଜ୍ ଟଡ଼ା ହେଇଛେ, ଚାବି ହିଟର୍ ପାଖେ ଥୁଆ ହେଇଛେ। ତେଥର ଭଟାକେ ଯେତେବେଲେ ପଛିକେ ବାହାରଲି, ଛୁଆମାନେ ଆମର୍ ମୋବାଇଲ୍ ମାନେ କାହାରିର୍ ନାଇନ ବଏଲେ। ଫେର୍ ଭିତରକେ ବୁଆସେନ୍‌କେ ଉଠାଲି ବେଲେ ମୋର୍ ପଇସା ପତର୍ ଇଥି ଥିଲା ଗୋ, ସେ ପଇସା ପତର୍ ବି ନାଇନ ବଏଲା, ସେ ବିମଖ ହେଇକରି ଉଠି ପଡ଼ଲା। ତେଥର ଇଟା ହୋ ହାଲା ହେଇଛେ। ମୋର୍ ନାଁ ପ୍ରମୋଦ ବେହେରା, ବିଶିପଡ଼ା ୱାର୍ଡ ନମ୍ବର 7। ରାତି 3ରୁ 4 ବଜେ ଛୁଆମାନେ ରଡ଼ାରଡ଼ି କରଲେ। ବେଲେ ମୁଇଁ କାଣା ହେଲା ବୋଇଲି, ବେଲେ ଆମର୍ ମୋବାଇଲ୍ ନାଇନ ବୋଲୁଛନ୍। ବେଲେ ଯେତେବେଲେ ମୁଇଁ ତାକୁ ଇନକ୍ୱାରି କଲି, ଖେଚଡ଼୍ ହଉଛନ୍ ମୁଇଁ ଭାବଲି, ସତେ ଦେଖଲା ବେଲେ ତାକର୍ ମୋବାଇଲ୍ ନାଇନ। ବେଲେ ଯେତେବେଲେ ମୁଇଁ ମୋର୍ ମାଇକେ ପଚରାଲି ବେଲେ ସେ ଗଦରେଜ୍ ଟୋଡ଼ା ତୋଡ଼ି କରି ଶାଢ଼ୀ ସୁଡ଼ା ଚାବି ସବୁ ପଡ଼ିଛେ। ସେଥି ସେ ଟେମ୍ପୁ ଭଡ଼ାର ବି ପଇସା 7000 ଥିଲା, ଆର୍ ତିନିକର୍ ମୋବାଇଲ୍ ନାଇଁ ହେଲେ ବି 40-45 ହଜାର ଟଙ୍କା ଭିତରେ ହେବା ତିନି ମୋବାଇଲ୍। ପୁଲିସ୍ ଆଜ୍ଞାକୁ ଅନୁରୋଧ କରୁଛେଁ ଯେ ଚୋର୍‌ମାନଙ୍କୁ ଖୁଜି କରି ଧରୁନ୍ ତାହାକୁ, ଆର୍ ସାମାନ ଯେନ୍ତା ମିଲବା ସେଟା ମୁଇଁ ଅନୁରୋଧ କରୁଛେଁ। ଦିନ ପ୍ରତିଦିନ ବଢ଼ତେ ଯାଉଛେ, ଆରୁ ଚୁରି କମ୍ ବି ନାଇଁ ହେବାର୍। ବରଗଡ଼ର ଟିକିନିକି ଖବର ଜାନବାର୍ ଲାଗି ସବସ୍କ୍ରାଇବ୍ କରୁନ୍ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍।